ܡܠܦܢܝܬܐ ܓܘܠܝܢܐ، ܣܕܪܐ ܕܫܥܝܐ، ܕܪܫܐ ܕ11. ܛܠܢ ܕܪܓܬܐ ܕܕܪܓܐ ܕܚܡܝܡܘܬܐ. ܡܩܪܒ ܐܡܘܪܐ ܓܘ ܐܣܟܝܡܐ ܕܐܪܒܥܐ ܬܫܪܪܐ ܒܘܬ ܐܝܟܢܝܘܬܐ ܕܡܘܙܓܐ ܕR. ܡܕܟܪ ܕܪܓܐ ܕܚܡܝܡܘܬܐ ܠܦܘܬ ܡܕܪܓܢܐ ܣܝܠܝܙܝܐ ܐܘ ܡܕܪܓܢܐ ܦܗܪܢܗܝܬ F. ܐܝܬܠܢ ܐܘܐ مذيع ܥܠ ܩܝܡܐ ܡܚܙܘܝܐ ܥܠܘ أخبار ܒܘܬ ܡܘܙܓܐ، ܒܘܬ جو. ܟܡܐ ܝܠܗ ܗܘܐ ܠܗ ܕܪܓܐ ܕܡܘܙܓܐ ܕR؟ ܘܠܐ ܟܡܐ ܝܠܗ ܗܘܐ ܠܗ ܕܪܓܐ ܕܚܡܝܡܘܬܐ ܕܡܘܙܓܐ ܕR؟ ܣܘܦܪ ܣܝܠܝܙܝܐ ܐܘ ܦܗܪܢܗܝܬ. ܚܙܚ ܡܘܕܝ ܝܠܗ ܡܕܪܓܢܐ ܣܝܠܝܙܝܐ، ܡܘܕܝ ܝܠܗ ܡܕܪܓܢܐ ܦܗܪܢܗܝܬ. ܕܝܢ ܝܕܘܥܐ ܡܦܠܚܝ ܡܕܪܓܢܐ ܕܟܠܒܢ. ܐܝܬܠܢ ܬܠܬܐ ܡܕܪܓܢ̈ܐ ܦܝܫܝ ܡܘܦܠܚܐ ܠܕܪܓܬܐ ܕܕܪܓܐ ܕܚܡܝܡܘܬܐ. ܣܝܠܝܙܝܐ، ܡܕܪܓܢܐ ܣܝܠܝܙܝܐ، ܡܕܪܓܢܐ ܦܗܪܢܗܝܬ، ܡܕܪܓܢܐ ܕܟܠܒܢ. ܓܘ ܡܕܪܓܢܐ ܣܝܠܝܙܝܐ ܦܐܫ ܦܠܝܓܐ ܪܘܚܐ ܕܕܪܓܐ ܕܚܡܝܡܘܬܐ ܢܦܝܠܐ ܒܝܢ ܕܪܓܐ ܕܡܓܕܠܬܐ ܕܡܝܐ ܘܪܬܚܬܐ ܠ100 ܢܘܬܐ، ܩܪܝ ܕܪܓܐ ܣܝܠܝܙܝܐ. ܝܥܢܝ ܕܪܓܐ ܣܝܠܝܙܝܐ ܟܡܐ ܡܢ ܕܐܝܟܐ ܠܕܐܝܟܐ ܝܠܗ؟ ܡܢ ܣܘܦܪ ܗܠ 100. ܣܘܦܪ ܕܝܠܗ ܡܓܕܠܬܐ ܕܡܝܐ ܘ100 ܕܝܠܗ ܪܬܚܬܐ ܕܡܝܐ. ܡܕܪܓܢܐ ܬܠܝܬܝܐ ܝܠܗ ܡܕܪܓܢܐ ܕܟܠܒܢ ܐܘ ܡܕܪܓܢܐ ܣܚܝܐ. ܐܝܬܠܢ ܬܠܬܐ ܡܕܪܓܢ̈ܐ، ܡܕܪܓܢܐ ܐܘܚܪܝܐ ܫܡܐ ܕܝܗ ܡܕܪܓܢܐ ܕܟܠܒܢ، ܐܘ ܡܕܪܓܢܐ ܦܐܫ ܩܪܝܐ ܡܕܪܓܢܐ ܣܚܝܐ. ܝܠܗ ܡܕܪܓܢܐ ܕܕܪܓܐ ܕܚܡܝܡܘܬܐ ܓܘ ܛܟܣܐ ܕܚܕܝܘܬܐ ܬܒܝܠܝܬܐ. ܚܕܝܘܬܐ ܬܒܝܠܝܬܐ، ܛܟܣܐ ܕܚܕܝܘܬܐ ܬܒܝܠܝܬܐ، ܟܐ ܡܦܠܚܝ ܡܕܪܓܢܐ ܕܟܠܒܢ ܐܘ ܡܕܪܓܢܐ ܣܚܝܐ. ܦܐܫ ܦܠܝܓܐ ܡܕܪܓܢܐ ܕܟܠܒܢ ܚܕܝܘܬܐ ܩܪܝ ܒܟܠܒܢ ܘܠܐ ܕܪܓܐ ܕܟܠܒܢ. ܐܚܢܢ ܐܝܬܠܢ ܡܕܪܓܢܐ ܣܝܠܝܙܝܐ، ܐܡܪܢ ܐܝܬܠܗ ܕܪܓܐ ܡܢ ܣܘܦܪ ܗܠ 100. ܐܢܐ ܕܪܓܐ ܩܪܝ ܠܗ ܣܘܦܪ، ܩܪܝ ܠܗ ܗܢ ܕܪܓܐ ܣܝܠܝܙܝܐ. ܒܣ ܡܕܪܓܢܐ ܕܟܠܒܢ، ܡܕܪܓܢܐ ܕܟܠܒܢ ܠܐ ܦܐܫ ܩܪܝܐ ܕܪܓܐ ܕܟܠܒܢ. ܐܝܢܐ ܡܘܕܝ ܦܐܫ ܩܪܝܐ ܠܗ؟ ܒܣ ܩܪܝ ܠܗ ܟܠܒܢ. ܕܪܓܐ ܕܚܡܝܡܘܬܐ ܒܘܫ ܟܘܦܬܐ ܥܠ ܡܕܪܓܢܐ ܕܟܠܒܢ ܝܠܗ ܣܘܦܪ ܟܠܒܢ. ܐܝ ܕܪܓܐ ܒܘܫ ܟܘܦܬܐ ܟܣ ܡܕܪܓܢܐ ܕܟܠܒܢ ܝܠܗ ܣܘܦܪ. ܐܘ ܡܐ ܕܩܪܐ ܣܘܦܪ ܣܚܝܐ. ܚܙܚ ܡܘܕܝ ܝܠܗ ܣܘܦܪ ܣܚܝܐ. ܝܥܢܝ ܐܝ ܕܪܓܐ ܒܘܫ ܟܘܦܢܬܐ ܕܡܕܪܓܢܐ ܕܟܠܒܢ ܝܠܗ ܣܘܦܪ. ܡܢ ܡܕܪܓܢܐ ܣܝܠܝܙܝܐ ܡܫܪܐ ܡܢ ܣܘܦܪ ܗܠ 100، ܐܝ ܕܝܠܗ ܪܬܚܬܐ ܕܡܝܐ. ܡܕܪܓܢܐ ܕܟܠܒܢ، ܕܪܓܐ ܒܘܫ ܟܘܦܐ ܟܣܠ ܕܝܗ ܣܘܦܪ ܟܠܒܢ. ܐܘ ܣܘܦܪ ܟܠܒܢ ܩܪܝ ܠܗ ܫܡܐ ܕܝܗ ܣܘܦܪ ܣܚܝܐ. ܚܙܚ ܡܘܕܝ ܝܠܗ ܣܘܦܪ ܣܚܝܐ. ܣܘܦܪ ܣܚܝܐ ܐܝܟ ܓܠܘܙܐ 273 ܣܝܠܝܙܝܐ. ܝܥܢܝ ܣܘܦܪ ܟܠܒܢ ܝܗܒ ܓܠܘܙܐ 273 ܒܡܕܪܓܢܐ ܣܝܠܝܙܝܐ، ܐܘ ܓܠܘܙܐ 273 ܣܝܠܝܙܝܐ. ܝܠܗ ܕܪܓܐ ܕܚܡܝܡܘܬܐ ܕܟܠܐ ܓܒܐ ܕܩܬܬܐ ܡܢ ܙܘܥܐ. ܐܝܡܢ ܐܡܪܚ ܐܚܢܢ ܐܘ ܝܠܗ ܣܘܦܪ ܣܚܝܐ؟ ܐܝܡܢ ܕܡܛܐ ܕܪܓܐ ܕܚܡܝܡܘܬܐ ܕܡܕܪܓܢܐ ܕܟܠܒܢ ܣܘܦܪ، ܝܥܢܝ ܡܛܐ ܠܗ ܣܘܦܪ ܣܚܝܐ. ܐܝܡܢ ܒܐܡܪܚ ܐܘ ܝܠܗ ܣܘܦܪ ܣܚܝܐ؟ ܐܢ ܕܩܬܬܐ ܕܓܘܫܡܐ ܟܠܐ ܡܢ ܙܘܥܐ. ܝܥܢܝ ܠܐ ܗܘܐ ܟܘ ܣܘܪܗܒܐ. ܐܝܡܢ ܠܐ ܗܘܐ ܟܘ ܣܘܪܗܒܐ؟ ܐܝܡܢ ܕܠܐ ܗܘܐ ܟܘ ܚܡܝܡܘܬܐ، ܟܘ ܕܪܓܐ ܕܚܡܝܡܘܬܐ. ܠܐ ܝܠܗ ܡܨܝܬܐ ܒܩܐ ܡܛܝܬܐ ܠܣܘܦܪ ܣܚܝܐ، ܐܠܐ ܡܛܝܬܐ ܠܕܪܓܐ ܕܚܡܝܡܘܬܐ ܩܪܝܒܐ ܪܒܐ ܡܢ ܣܘܦܪ ܣܚܝܐ، ܒܪܐ ܠܗ ܓܘ ܒܝܬ ܢܘܣܝܐ. ܟܘ ܓܗܐ ܠܐ ܝܠܗ ܗܘܝܬܐ ܡܛܝܬܐ ܓܘ ܣܘܦܪ ܣܚܝܐ. ܗܠ ܕܝܗ ܠܐ ܝܠܗ ܗܘܝܬܐ ܡܛܝܬܐ ܓܘ ܣܘܦܪ ܣܚܝܐ، ܒܣ ܓܘ ܒܝܬ ܢܘܣܝܐ، ܒܣ ܓܘ مختبرات ܝܠܗ ܡܛܝܬܐ ܕܪܓܐ ܕܟܠܒܢ ܣܘܦܪ ܣܚܝܐ. ܫܩܠܦܬܐ ܕܕܪܓܐ ܕܚܡܝܡܘܬܐ. ܡܚܘܝܐ ܦܬܐ ܩܕܡܬܐ ܕܪܓܐ ܕܚܡܝܡܘܬܐ ܡܬܚܒܐ ܛܘܦܣܢܐ ܥܠ ܬܠܬܘܢ ܡܕܪ̈ܓܢܐ ܠܕܪܓܐ ܕܚܡܝܡܘܬܐ ܒܪܩܡܐ ܡܫܚܠܦܐ. ܐܚܢܢ ܫܩܠ ܗܘܐ ܠܢ ܓܘ ܕܐܗܐ ܣܘܪܓܕܐ ܐܝܬܠܢ ܬܠܬܐ ܡܕܪ̈ܓܢܐ، ܟܠ ܚܕ ܡܢܝܗܝ ܐܝܬܠܗ ܕܪܓܐ ܡܫܚܠܦܐ. ܐܢܝ نفس، مثلا ܐܝܟ ܐܝܬܠܢ نفس ܕܪܓܐ ܕܡܓܕܠܬܐ، ܐܝܟ نفس ܕܪܓܐ ܕܪܚܬܐ، ܒܣ ܟܠ ܚܕ ܡܢܝܗܝ ܩܪܐ ܚܕ رقم. لأن ܠܕܐܘܐ ܒܘܒܐ ܙܓܘܓܝܬܘܢܝܐ ܝܠܗ ܟܬܝܒܐ ܘܟܠ ܚܕ ܒܚܕ ܐܣܟܝܡ، ܟܠ ܚܕ ܒܚܕ ܕܪܓܐ. ܩܐ ܛܘܦܣܐ ܡܛܝܐ ܕܪܓܐ ܕܚܡܝܡܘܬܐ ܕܡܓܕܠܬܐ ܕܡܝܐ ܥܠ ܡܕܪܓܢܐ، ܕܪܓܐ ܕܡܓܕܠܬܐ ܕܡܝܐ ܝܠܗ ܣܘܦܪ ܣܝܠܝܙܝܐ. ܐܢ ܗܘܝܐ ܒܦܗܪܢܗܝܬ ܒܗܘܝܐ 32، ܐܢ ܗܘܝܐ ܒܟܠܒܢ ܒܗܘܝܐ 273. ܐܝܟ ܕܝܠܗ ܓܘ ܕܐܘܐ ܣܘܪܓܕܐ ܕܚܙܝܐ ܝܠܗ ܦܗܪܢܗܝܬ، ܣܝܠܝܙܝܐ، ܟܠܒܢ. ܕܪܓܐ ܕܚܡܝܡܘܬܐ ܣܘܦܪ ܟܠܒܢ ܝܠܗ ܒܘܫ ܪܡܢܬܐ ܒܪܒܐ ܡܢ، ܦܚܠܬܐ، ܕܪܓܐ ܕܚܡܝܡܘܬܐ ܣܘܦܪ ܣܝܠܝܙܝܐ ܝܠܗ ܒܘܫ ܪܡܢܬܐ ܡܢ ܣܘܦܪ ܟܠܒܢ. ܐܠܐ ܐܢ ܫܘܚܠܦ ܠܗ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܒܟܘܝܠܐ ܕ1 ܟܠܒܢ، ܕܪܓܐ ܕܚܡܝܡܘܬܐ ܒܗܘܝܐ ܫܘܚܠܦܬܐ ܒܟܘܝܠܐ ܕ1 ܣܝܠܝܙܝܐ. ܐܝܐ ܦܪܘܡܘ ܝܠܗ ܦܝܫܐ ܩܒܠܘܟܘܢ ܣܒܒ ܐܬܝܐ ܝܠܗ ܗܦܟܐ ܕܝܗ. ܕܪܓܐ ܕܚܡܝܡܘܬܐ ܣܝܠܝܙܝܐ ܒܘܫ ܪܡܢܬܐ ܝܠܗ ܡܢ 0 كلفن. ܦܐܝܡܢ ܕܡܫܚܠܦ ܕܪܓܐ ܕܚܡܝܡܘܬܐ ܕܚܕ ܓܘܫܡܐ ܒ1 كلفن، ܝܥܢܝ ܡܫܚܠܦ 1 ܕܪܓܐ ܣܝܠܝܙܝܐ. ܕܪܓܐ ܕܚܡܝܡܘܬܐ 0 ܣܝܠܝܙܝܐ ܒܘܫ ܪܡܢܬܐ ܡܢ 0 فahrenheit. ܐܟܐ ܝܥܢܝ ܐܝܬܠܢ ܕܪܓܐ ܕܚܡܝܡܘܬܐ 0 ܣܝܠܝܙܝܐ، ܕܪܓܐ ܕܚܡܝܡܘܬܐ 0 ܣܝܠܝܙܝܐ ܝܠܗ ܒܘܫ ܪܡܢܬܐ ܡܢ 0 كلفن، ܘܗܪ ܝܠܗ ܒܘܫ ܪܡܢܬܐ ܡܢ 0 فahrenheit. ܒܣ ܐܟܐ ܐܢ ܡܫܘܚܠܦ ܠܗ ܓܘܫܡܐ ܟܘܝܐ ܠܗ ܕ1 كلفن، ܡܫܚܠܦ 1 ܣܝܠܝܙܝܐ. ܒܣ ܠܐܟܐ ܐܢ ܡܫܘܚܠܦ ܠܗ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܟܘܝܐ ܠܗ ܕ1 ܣܝܠܝܙܝܐ، ܟܕ ܕܪܓܐ ܕܚܡܝܡܘܬܐ ܠܐ ܫܚܠܦ ܟܘܝܐ ܠܗ ܕ1 فahrenheit. ܐܝܐ ܦܝܫܐ ܩܒܠܘܟܘܢ. ܐܝܡܢ ܕܫܚܠܦ 1 كلفن، ܡܫܚܠܦ 1 ܣܝܠܝܙܝܐ. ܐܠܐ ܐܢ ܡܫܚܠܦ 1 ܣܝܠܝܙܝܐ، ܠܐ ܡܫܚܠܦ 1 فahrenheit. ܡܨܚ ܫܚܠܦܬܐ ܕܕܪܓܐ ܕܚܡܝܡܘܬܐ ܕܡܕܪܓܢܐ ܠܐܚܪܢܐ ܒܡܦܠܚܬܐ ܕܬܘܩܠܝܬ̈ܐ ܓܠܝ. ܐܢܐ ܬܘܩܠܝܬ̈ܐ ܡܛܠܘܒܐ ܝܠܗ ܡܢܘܟܘܢ ܓܪܓ ܟܠܗ ܚܦܙܝܬܘܢ ܠܗ. ܐܢܐ ܬܘܩܠܝܬ̈ܐ. ܫܘܚܠܦܐ ܡܢ ܣܝܠܝܙܝܐ ܠفahrenheit، ܡܢ ܣܝܠܝܙܝܐ ܥܒܕܢ فahrenheit، ܐܝܬܠܝ ܬܘܩܠܬܐ. ܐܝܐ ܦܝܫܐ ܚܦܝܙܬܐ. ܐܟܐ مثلا ܐܝܬܠܢ 45 ܣܝܠܝܙܝܐ. ܕܐܟܝ ܒܥܒܕܢ فahrenheit؟ ܐܝܬܠܝ ܐܘܐ ܕܪܓܐ ܕܝܠܗ 9 ܪܫ 5 ܥܦܝܦ ܣܝܠܝܙܝܐ. ܟܡܐ ܕܪܓܐ ܣܝܠܝܙܝܐ ܐܝܬܠܝ؟ 45 ܝܬܝܪ 32 ܦܘܢܝܐ ܒܗܘܐ 113 فahrenheit. ܐܦܢ ܐܚܪܢܐ ܗܕܟ ܡܢ فahrenheit ܠܣܝܠܝܙܝܐ ܐܝܬܠܢ ܐܘܐ ܩܢܘܢܐ ܕܝܗ ܝܠܗ. ܐܝܐ ܝܠܗ ܕܪܓܐ ܕفahrenheit. ܡܢ ܣܝܠܝܙܝܐ ܠكلفن، ܐܝܐ ܝܠܗ ܕܪܓܐ ܣܝܠܝܙܝܐ. ܘܡܢ كلفن ܠܣܝܠܝܙܝܐ، ܐܟܐ ܝܠܗ ܕܪܓܐ ܕكلفن. ܐܢܐ ܟܠܗ ܡܛܠܘܒܐ ܝܠܗ ܡܢܘܟܘܢ ܓܪܓ ܚܦܙܝܬܘܢ ܠܗ. ܐܟܐ ܐܝܬܠܢ ܛܘܦܣܐ ܡܚܘܠܐ ܒܫ ܡܦܪܡܝܬܘܢ ܠܗ. ܠܚܡܘܝܬܐ ܕܡܬܚܬܐ ܕܚܡܝܡܘܬܐ. ܝܠܦ ܠܘܟ ܕܐܟܝ ܦܠܚܐ ܡܬܚܬܐ ܚܡܝܡܘܬܢܝܬܐ ܠܫܟܠܐ ܓܘ ܬܪܡܘܡܝܬܪ. ܚܙܐ ܠܢ ܕܐܟܝ ܬܪܡܘܡܝܬܪ ܕܐܝܬ ܗܘܐ ܓܘ ܕܝܗ ܫܟܠܐ ܕܙܝܒܟ ܝܢ ܟܘܚܠܐ. ܕܐܟܝ ܐܘܐ ܫܟܠܐ ܡܬܚ ܐܝܡܢ ܕܪܝܡܐ ܕܪܓܐ ܕܚܡܝܡܘܬܐ. ܐܘܐ ܙܝܒܟ ܐܬܐ ܠܗ ܓܘ ܕܐܘܐ ܬܪܡܘܡܝܬܪ. ܐܝܡܢ ܕܪܝܡܐ ܕܪܓܐ ܕܚܡܝܡܘܬܐ ܝܣܩ. ܕܐܟܝ ܝܣܩ؟ ܡܣܘܪܗܒܐ ܕܓܘܫܡܘܢܝܬܐ. ܐܝ ܙܐ ܬܘܩܦܐ ܙܘܥܝܐ ܕܝܗ ܗܕܟ ܟܐ ܡܬܚܝ. ܒܣ ܠܐܟܐ ܠܐ ܒܣ ܐܝܬܠܢ ܡܬܚܬܐ ܚܡܝܡܘܬܢܝܬܐ ܫܟܠܐ. ܠܐ ܦܬܚ ܫܩܠ ܐܚܢܝ، ܚܙܚ ܐܝܟܐ ܐܚܪܬܐ ܒܪܐ ܡܬܚܬܐ ܚܡܝܡܘܬܢܝܬܐ. ܐܠܐ ܡܬܚܬܐ ܚܡܝܡܘܬܢܝܬܐ ܐܝܬܠܗ ܠܚܡܘܝܬ̈ܐ ܐܚܪ̈ܢܐ ܣܓܝܐ̈ܐ. ܡܐ ܕܒܐܬܝܐ ܒܩܪܬ ܒܘܬ ܐܝܟܢܝܘܬܐ ܕܗܘܝܐ ܡܬܚܬܐ ܚܡܝܡܘܬܐ ܩܢܛܝܬܐ، ܝܢ ܡܬܚܬܐ ܚܡܝܡܘܬܐ ܬܪܝܢܬܐ ܓܘ ܡܘܬܪܢܬܐ. ܘܐܝܟܢܝܘܬܐ ܐܚܪܢܐ ܕܒܡܨܝܬܐ ܓܘ ܛܥܢܘܟ ܓܘ ܗܘ. ܐܟܐ ܒܬ ܡܢܗܪܚ ܕܐܟܝ ܗܘܝܐ ܡܬܚܬܐ ܕܚܡܝܡܘܬܐ ܠܐ ܒܣ ܓܘ ܫܟܠܐ. ܗܘܐ ܠܢ ܕܘܟܢ̈ܐ ܐܚܪ̈ܢܐ ܙܐ ܡܬܚܬܐ ܕܚܡܝܡܘܬܐ. ܚܕܟܡܐ ܥܕܢܐ ܗܘܝܐ ܡܬܚܬܐ ܕܚܡܝܡܘܬܐ ܡܘܬܪܢܬܐ، ܚܕܟܡܐ ܥܕܢܐ ܗܘܝܐ ܩܢܛܝܬܐ، ܘܚܕܟܡܐ ܥܕܢܐ ܡܨܝܐ ܕܫܒܩܐ ܗܘܠܐ ܕܙܝܥܐ ܓܘ ܗܘܐ. ܒܬ ܚܪܬܐ ܒܫܩܠܚ ܛܘܦܣܐ ܐܠܗ. ܩܘܪܨܘܠܝܬܐ ܕܡܬܚܬܐ ܥܠ ܓܫܪܐ. ܐܝܬܠܢ ܐܘܐ ܓܫܪܐ، ܚܙܚ ܕܐܟܝ ܒܪܝܐ ܡܬܚܬܐ ܓܘܗ. ܗܪ ܩܕܡ ܠܘܟ ܡܫܘܢ ܠܘܟ ܥܠ ܓܫܪܐ ܝܪܝܟܐ ܒܪܕܝܬܐ، ܒܠܟܐ ܕܫܡܥ ܠܘܟ ܐܘ ܪܓܫ ܠܘܟ ܘܐܢܬ ܒܩܛܥܐ ܥܠ ܓܫܪܐ ܒܪܕܝܬܐ ܒܩܠܐ ܕܛܩܛܩܬܐ. ܘܠܡܪ ܗܠ ܚܕ ܝܘܡܐ ܪܚܫ ܠܘܟ ܪܫ ܚܕ جسر ܒܪܕܝܬܐ، ܫܡܥ ܠܘܟ ܐܘ ܪܓܫ ܠܘܟ ܐܝܬ ܩܠܐ ܕܛܩܛܩܬܐ. ܐܘܐ ܩܠܐ ܕܛܩܛܩܬܐ ܚܙܚ ܡܘܕܝ ܝܠܗ. ܓܕܫ ܐܗܐ ܩܠܐ ܒܥܕܢܐ ܕܦܝܕܐ ܪܕܝܬܐ ܥܠ ܣܦܝܩܘܬܐ ܙܥܘܪ̈ܐ ܕܩܪܝ ܦܨܘܠܐ ܕܡܬܚܬܐ. ܚܙܝܬܘܢ ܪܫ جسر ܟܠ ܚܕ قطعة ܐܝܬ ܒܝܢܬܐ ܕܝܗ فواصل، ܐܝܬ ܚܕ فاصل ܙܥܘܪܐ، ܚܕ قطعة ܐܚܪܢܐ، ܐܦ ܬܡܐ ܐܝܬ ܚܕ فاصل، بعدين ܚܕ قطعة ܐܚܪܢܐ. ܗܠ ܐܝܓܗ ܕܦܪܩܬ ܓܫܪܐ. ܚܙܚ ܐܢܐ ܦܨܘܠܐ ܡܘܕܝ ܝܠܗ ܫܘܠܝܗܝ. ܐܝܟ ܕܝܠܗ ܓܠܒ ܐܣܟܝܡܐ ܕܚܡܫܐ، ܐܢ ܝܗܘܐ ܡܘܙܓܐ ܕܐܗܐ ܚܡܝܡܐ ܪܒܐ، ܒܫܚܢ ܓܫܪܐ ܘܡܬܚ. ܐܢ ܗܘܐ ܡܘܙܓܐ ܫܚܝܢܐ، ܝܥܢܝ ܙܝܕܐ ܕܪܓܐ ܕܚܡܝܡܘܬܐ ܕܐܘܐ ܓܫܪܐ، ܣܘܪܗܒܐ ܕܓܘܫܡܘܢܝܬܐ ܕܐܘܐ ܓܫܪܐ ܒܙܝܕ. ܡܢ ܙܝܕ ܣܘܪܗܒܐ ܕܓܘܫܡܘܢܝܬܐ ܕܝܗܝ، ܡܘܕܝ ܒܪܐ؟ ܡܬܚ. ܐܢ ܠܐ ܗܘܐ ܐܢܐ فواصل، ܐܘܐ ܡܬܚ ܗܘܐ ܘܒܬܠܚ ܗܘܐ. ܒܣ ܐܢܐ فواصل ܘܫܒܩ ܐܝܡܢ ܕܡܬܚ ܓܫܪܐ، ܐܘܐ فاصل ܒܟܝܡܐ ܝܢܐ. ܚܕܐ ܓܗܐ ܐܚܪܬܐ ܐܝܡܢ ܕܟܝܦܐ ܕܪܓܐ ܕܚܡܝܡܘܬܐ، ܚܕܐ ܓܗܐ ܐܚܪܬܐ ܒܕܐܪ ܓܫܪܐ ܠܫܘܦܐ. ܐܢ ܝܗܘܐ ܡܘܙܓܐ ܕܐܗܐ ܚܡܝܡܐ ܪܒܐ، ܒܫܚܢ ܓܫܪܐ ܘܡܬܚ، ܒܠܟܐ ܕܡܥܒܕܐ ܡܬܚܬܐ ܕܓܫܪܐ ܠܬܠܚܬܐ. ܫܒܩܝ ܦܨܘܠܐ ܕܡܬܚܬܐ ܠܢܘ̈ܬܐ ܕܓܫܪܐ ܕܡܬܚܝ ܓܘ ܣܦܝܩܘܬܐ ܕܠܐ ܡܥܒܕܐ ܠܬܠܚܬܐ. ܐܡܪܢ ܐܢ ܠܐ ܗܘܐ ܐܢܐ فواصل، ܡܘܕܝ ܒܪܐ ܗܘܐ؟ ܡܥܒܘܕ ܗܘܐ ܠܬܠܚܬܐ. ܒܣ ܐܢܐ فواصل، ܐܢܐ ܦܨܘܠܐ، ܫܒܩܝ ܠܓܫܪܐ ܕܡܬܚ ܐܝܡܢ ܕܪܝܡܐ ܕܪܓܐ ܕܚܡܝܡܘܬܐ ܕܝܗ، ܘܠܐ ܫܒܩܝ ܕܬܠܚ. ܐܝܬܠܢ ܫܪܪ ܡܐ ܝܠܗ ܢܝܫܐ ܩܘܪܨܘܠܝܬܐ ܕܡܬܚܬܐ ܓܘ ܓܫܪܐ. ܟܬܘܒܘܢ، ܢܝܫܐ ܡܢ ܩܘܪܨܘܠܝܬܐ ܕܡܬܚܬܐ. ܢܝܫܐ ܡܢ ܩܘܪܨܘܠܝܬܐ ܕܡܬܚܬܐ، ܫܒܩܐ ܠܓܫܪܐ ܕܥܪܨ ܠܡܬܚܬܐ ܕܚܡܝܡܘܬܐ ܕܠܐ ܬܠܚܬܐ. ܒܐܬܚ ܦܣܩܐ ܬܪܝܢܐ ܕܦܝܙܝܐ ܓܘ ܡܛܟܣܬܐ ܕܚܡܝܡܘܬܐ. ܐܝܬܠܢ منظم ܕحرارة، ܚܙܚ ܕܐܟܝ ܒܪܝܐ ܡܬܚܬܐ ܕܚܡܝܡܘܬܐ ܓܘܗ ܘܐܝܟܐ ܐܝܬ ܡܢܗ. ܐܦ ܒܪܝܐ ܡܬܚܬܐ ܕܚܡܝܡܘܬܐ ܓܘ ܡܛܟܣܢܐ ܕܚܡܝܡܘܬܐ ܝܠܗ ܬܘܩܢܐ ܕܚܠܨ ܕܪܓܐ ܕܚܡܝܡܘܬܐ ܕܡܫܚܢܢܐ ܓܘ ܒܝܬܐ. ܣܚܢܐ ܕܒܝܬܐ ܐܦ ܗܘܝ ܒܪܝܐ ܓܘ ܕܝܗ ܡܬܚܬܐ ܕܚܡܝܡܘܬܐ. ܚܙܚ ܕܐܟܝ ܒܪܝܐ ܡܬܚܬܐ ܕܚܡܝܡܘܬܐ ܓܘ ܣܚܢܐ ܠܘ ܓܘ ܡܫܚܢܢܐ ܓܘ ܒܝܬܐ. ܒܚܙܝܬ ܓܘܗ ܚܕܟܡܐ ܡܛܟܣ̈ܐ ܚܡܝܡܘܬܢܝ̈ܐ. ܒܚܙܝܬ ܓܘܗ ܚܕܟܡܐ ܡܛܟܣܢ̈ܐ ܚܡܝܡܘܬܢܝ̈ܐ ܦܣܩܐ ܬܪܝܢܐ ܕܦܠܙܐ. ܦܣܩܐ ܬܪܝܢܐ ܕܦܠܙܐ. ܡܢ ܡܘܕܝ ܝܢܐ ܡܛܘܪܣܐ ܐܢܐ ܡܛܟܣܢ̈ܐ ܚܡܝܡܘܬܢܝ̈ܐ؟ ܦܣܩܐ ܬܪܝܢܐ ܕܦܠܙܐ. ܐܘ ܝܠܗ ܦܣܩܐ ܬܪܝܢܐ ܕܦܠܙܐ. ܚܙܚ ܐܘ ܦܣܩܐ ܡܢ ܡܘܕܝ ܝܠܗ ܡܛܘܪܣܐ. ܡܘܕܝ ܐܝܬ ܓܘ ܕܐܘ ܡܛܟܣܢܐ؟ ܐܝܬ ܦܣܩܐ ܬܪܝܢܐ ܕܦܠܙܐ. ܐܘ ܬܪܝܢܐ ܕܦܠܙܐ، ܦܐܫ ܡܛܘܪܣܐ ܦܣܩܐ ܬܪܝܢܐ ܕܦܠܙܐ ܡܢ ܬܪܝܢ ܦܠܙ̈ܐ ܡܫܚܠܦ̈ܐ ܡܘܠܚܡܐ ܒܚܕܕܐ ܒܣܟܝܡܐ ܕܦܣܩܐ رقيقة. ܐܘܐ ܝܠܗ ܦܣܩܐ ܬܪܝܢܐ ܕܦܠܙܐ، ܝܠܗ ܡܛܘܪܣܐ ܡܢ ܬܪܝ ܦܠܙ̈ܐ، ܝܠܗ ܡܫܚܠܦܐ. ܥܠܬܐ ܕܚܠܦܬܐ ܕܡܨܥܬ ܕܡܬܚܬܐ ܕܦܠܙܐ، ܡܬ ܚܕ ܡܢܗ ܝܬܝܪ ܡܢ ܐܚܪܢܐ ܒܥܕܢܐ ܕܫܚܢ ܦܣܩܐ ܬܪܝܢܐ ܕܦܠܙܐ. ܐܡܝܪܢ ܐܝܡܢ ܕܫܚܢ ܚܕ ܓܘܫܡܐ، ܟܐ ܒܪܐ ܣܘܪܗܒܐ ܓܘ ܙܘܥܐ ܕܓܘܫܡܢܝܬ̈ܐ ܕܝܗ، ܒܣ ܐܘܐ ܦܣܩܐ ܠܐ ܐܡܝܪܢ ܝܠܗ ܡܛܘܪܣܐ ܡܢ ܬܪܝ ܦܠܙ̈ܐ، ܚܕ ܡܢ ܕܐܢܐ ܦܠܙ̈ܐ ܒܘܫ ܟܐ ܡܬܚ ܡܢ ܦܠܙܐ ܐܚܪܢܐ. ܐܗܐ ܡܬ ܫܩܠ ܦܣܩܐ ܕܦܠܡ ܥܡ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ. ܦܐ ܐܝܡܢ ܕܐܘܐ ܦܣܩܐ ܪܝܡܐ ܕܪܓܐ ܕܚܡܝܡܘܬܐ ܕܝܗ ܘܟܐܦܐ، ܐܢܐ ܬܪܝܢ ܦܠܙ̈ܐ ܠܐ ܐܡܝܪܢ ܚܕ ܡܢܗ ܒܘܫ ܡܬܚ ܡܢ ܕܗܘ ܐܚܪܢܐ، ܦܐ ܒܪܐ ܫܘܚܠܦܐ، ܦܠܡ. ܐܝܡܢ ܕܙܝܕܐ ܕܪܓܐ ܕܚܡܝܡܘܬܐ. ܒܬ ܚܙܚ ܕܐܟܝ ܦܠܚ ܡܛܟܣܢܐ ܚܡܝܡܘܬܢܝܐ. ܥܕܢܐ ܕܒܨܪܐ ܕܪܓܐ ܕܚܡܝܡܘܬܐ ܕܩܘܒܐ ܡܢ ܫܘܝܐ ܛܠܝܒܐ ܒܙܝܕܐ ܟܪܟܬܐ ܕܦܣܩܐ ܬܪܝܢܐ ܕܦܠܙܐ. ܡܘܕܝ ܒܪܐ ܠܐܟܐ؟ ܐܢ ܒܨܪܐ ܕܪܓܐ ܕܚܡܝܡܘܬܐ، ܡܘܕܝ ܒܪܐ ܒܐܟܐ؟ ܐܘܐ ܦܠܡ ܒܘܫ ܪܒܐ. ܐܘܐ ܝܥܢܝ ܒܘܫ ܦܠܝܦ ܪܒܐ. ܒܘܫ ܦܠܝܦ ܪܒܐ. ܐܝܟܐ؟ ܚܕܪܘܢܐ ܕܐܘܐ ܐܒܘܒܐ. ܡܘܕܝ ܒܪܐ ܒܐܘܐ ܐܒܘܒܐ؟ ܒܓܢܗ ܗܕܟܐ، ܘܐܘܐ ܐܒܘܒܐ ܐܡܝܪܢ ܐܝܬ ܓܘ ܕܝܗ ܙܝܒܓ. ܐܘܐ ܙܝܒܓ ܡܘܕܝ ܒܥܒܕ؟ ܐܝܢܐ ܛܘܦܬܐ ܒܕܘܪܐ ܠܗ ܕܘܪܬܐ ܟܗܪܒܝܬܐ، ܘܦܠܚ ܡܫܚܢܢܐ. ܒܩܝܡ ܐܘܐ ܡܫܚܢܢܐ، ܐܘܐ ܣܚܢܐ ܕܒܝܬܐ ܡܫܚܘܢܐ. ܒܥܕܢܐ ܕܪܝܡܐ ܕܪܓܐ ܕܚܡܝܡܘܬܐ ܕܩܘܒܐ ܘܦܝܕܐ ܠܫܘܝܐ ܛܠܝܒܐ. ܐܢ ܪܒܐ ܫܚܢܐ ܡܘܕܝ ܒܪܐ؟ ܒܪܦܐ ܦܣܩܐ ܬܪܝܢܐ ܕܦܠܙܐ، ܒܨܪܐ ܟܪܟܬܐ ܚܕܪ ܐܒܘܒܐ ܙܓܘܓܝܬܢܝܐ. ܐܢ ܪܝܡܐ ܕܪܓܐ ܕܚܡܝܡܘܬܐ ܡܬܚ. ܐܟܐ ܡܘܕܝ ܒܪܝܐ؟ ܡܬܚܬܐ ܕܝܗ ܒܨܪܐ. ܐܟܐ ܠܐ. ܡܢ ܫܚܢܐ ܐܘܐ ܡܘܕܝ ܒܪܐ؟ ܡܢ ܟܠ ܓܘܫܡܐ ܕܫܚܢ ܗܘܝ ܡܬܚ. ܡܢ ܡܬܚ ܐܘܐ، ܐܘܐ ܐܒܘܒܐ ܙܓܘܓܝܬܢܝܐ ܡܘܕܝ ܒܪܐ؟ ܕܐܪ ܚܕܐ ܓܗܐ ܐܚܪܬܐ ܠܓܒܐ ܩܕܡܝܐ. ܘܐܝܢܐ ܛܘܦܬܐ ܒܪܚܩܐ ܡܢ ܕܐܝܐ ܕܘܪܬܐ ܟܗܪܒܝܬܐ، ܚܕܐ ܓܗܐ ܐܚܪܬܐ ܟܠܐ ܐܘ ܡܫܚܢܢܐ ܡܢ ܡܫܚܢܬܐ، ܝܢ ܟܠܐ ܡܢ ܦܘܠܚܢܐ. ܡܬܚܬܐ ܕܚܡܝܡܘܬܐ ܓܘ ܒܠܘܢܐ. ܒܠܟܐ ܕܫܡܥ ܠܘܟ ܕܘܓܡܐ ܕܐܡܪ ܗܘܐ ܫܚܝܢܐ ܪܝܡ. ܐܚܢܢ ܫܡܝܥܐ ܐܢ ܐܝܡܢ ܕܐܡܪܝ ܗܘܐ ܫܚܝܢܐ ܪܝܡ. ܚܙܚ ܕܐܟܝ ܗܘܐ ܫܚܝܢܐ ܪܝܡ ܘܐܝܟܐ ܚܙܝܐ ܐܢ ܗܘܐ ܫܚܝܢܐ ܪܝܡ. ܐܢ ܚܙܐ ܠܘܟ ܟܠܟܐ ܡܫܘܢܝ ܒܢܝܚܘܬܐ ܓܘ ܫܡܝܐ ܒܗܘ ܕܚܙܝܐ ܠܚܡܘܝܬ̈ܐ ܝܘܠܦܢܝ̈ܐ ܠܐܗܐ ܕܘܓܡܐ. ܐܠܐ ܠܡܐ ܪܝܡ ܗܘܐ ܫܚܝܢܐ. ܐܝܬܠܢ ܐܢܐ ܟܠܟܐ ܕܒܠܘܢܐ. ܐܢܐ ܒܠܘܢܐ، ܐܢܐ ܡܢܛܕ̈ܐ ܕܚܙܝܐ ܝܠܗ. ܚܙܚ ܠܗܢ ܓܘܓܝ ܗܝܕܝ ܗܝܕܝ ܓܘ ܫܡܝܐ. ܡܘܕܝ ܒܪܐ ܠܐܟܐ؟ ܕܐܟܝ ܝܠܗ ܪܝܡܐ ܘܡܘܕܝ ܝܠܗ ܙܝܕܐ ܘܡܘܕܝ ܝܠܗ ܒܨܪܐ. ܥܕܢܐ ܕܫܚܢ ܗܘܦܐ ܡܬܚܒܐ ܐܝܟ ܒܓܠܝܐ ܓܘ ܐܣܟܝܡܐ ܕ7، ܒܙܝܕ ܬܘܩܦܐ ܕܙܘܥܐ ܕܓܘܫܡܢܝܬ̈ܐ. ܡܘܕܝ ܐܝܬ ܓܘ ܕܐܝܐ ܒܠܘܢܐ؟ ܐܝܬ ܗܘܦܐ. ܝܢ ܐܝܬ ܡܢܝܢܐ ܡܢ ܗܘܦܐ. ܐܝܬ ܡܢܝܢܐ ܡܢ ܗܘܦܐ. ܕܐܟܝ ܙܝܕ ܬܘܩܦܐ ܙܘܥܐ ܕܐܢܐ ܓܘܫܡܢܝܬ̈ܐ؟ ܐܝܡܢ ܕܝܠܗ ܙܝܕܐ ܚܡܝܡܘܬܐ، ܡܘܕܝ ܝܠܗ ܒܪܝܐ ܒܗܘܦܐ ܕܝܠܗ ܠܐܟܐ؟ ܣܘܪܗܒܐ ܕܓܘܫܡܢܝܬ̈ܐ ܕܝܗ ܝܠܗ ܙܝܕܐ، ܝܢ ܬܘܩܦܐ ܙܘܥܝܐ ܕܐܢܐ ܓܘܫܡܢܝܬ̈ܐ ܗܘܠܗ ܒܙܝܕܐ. فبالتالي ܡܘܕܝ ܒܪܐ ܒܐܝܐ ܒܠܘܢܐ؟ ܒܙܝܕ ܥܓܪܐ ܕܣܦܝܩܘܬܐ ܒܝܢܬܝܗܝ ܘܡܬܚ ܗܘܦܐ. ܥܕܢܐ ܕܒܪܝܐ ܡܫܚܢܬܐ ܕܗܘܐ ܓܘ ܒܠܘܢܐ، ܥܕܢܐ ܕܫܚܢ ܐܘܐ ܒܠܘܢܐ ܡܘܕܝ ܒܪܐ؟ ܐܘܐ ܗܘܐ ܡܬܚ. ܘܦܐܫ ܚܨܘܬܐ ܕܒܠܘܢܐ ܒܘܫ ܒܨܘܪܬܐ ܡܢ ܚܨܘܬܐ ܕܗܘܐ ܟܪܝܟܐ ܒܝܗ، ܒܬ ܐܗܐ ܒܪܝܡܐ ܒܠܘܢܐ. ܐܡܪܢ ܐܘܐ ܒܠܘܢܐ ܝܠܗ ܡܛܘܪܣܐ ܡܢ ܡܢܝܢܐ ܡܢ ܗܘܦ̈ܐ، ܐܝܬ ܓܘܗ ܕܝ ܡܢܝܢܐ ܡܢ ܗܘܦ̈ܐ، ܐܝܡܢ ܕܝܠܗ ܡܙܝܘܕܐ ܠܕܪܓܐ ܕܩܝܡܘܬܐ ܕܐܘܐ ܗܘܦܐ، ܣܘܪܗܒܐ ܕܐܢܝ ܓܘܫܡܢܝܬ̈ܐ ܗܘܠܗ زيادة. ܝܥܢܝ ܬܘܩܦܐ ܙܘܥܝܐ ܕܝܗ ܗܘܠܗ زيادة. ܐܡܪܢ ܟܠ ܓܘܫܡܐ ܕܫܚܢ ܟܐ ܡܬܚ. فبالتالي ܐܘܐ ܗܘܐ ܡܬܚ ܘܫܒܩ ܒܠܘܢܐ ܕܡܒܝܐ، ܘܦܝܫܐ ܚܨܘܬܐ ܕܒܠܘܢܐ ܒܘܫ ܙܥܘܪܬܐ ܡܢ ܚܨܘܬܐ ܕܗܘ ܕܝܟ ܪܚܒ، ܝܥܢܝ ܦܝܫܐ ܒܘܫ ܩܠܘܠܬܐ. ܒܐܗܐ ܫܒܩܐ ܠܒܠܘܢܐ ܛܪܝܡܐ ܓܘ R. ܬܢܝܬܐ ܕܣܗܡܐ. ܡܢܗܪ ܣܘܟܠܐ ܕܕܪܓܐ ܕܩܡܝܡܘܬܐ. ܟܬܒܝܬܘܢ: ܕܪܓܐ ܕܩܡܝܡܘܬܐ ܝܠܗ ܡܘܫܚܐ ܠܡܨܥܐ، ܬܘܩܦܐ، ܙܘܥܐ ܕܓܘܫܡܢܝܬ̈ܐ ܕܓܘܫܡܐ ܡܢܬܚܒܐ. ܫܘܐܠܐ ܕܬܪܝ: ܡܦܠܚ ܚܫܚܬܐ ܒܝܬܝܐ ܓܘ ܦܬܓܡܐ ܡܘܫܚܐ ܠܦܢܬܚܬܐ ܕܩܡܝܡܘܬܐ ܘܣܝ ܦܪܣܚܝܐ. ܟܬܒܝܬܘܢ: ܡܥܒܕܐ ܦܢܬܚܬܐ ܕܩܡܝܡܘܬܐ ܓܘ ܫܘܚܠܦܐ ܥܓܪܐ ܕܙܝܒܐ ܓܘ ܬܪܡܘܡܝܬܪ. ܡܐ ܕܫܒܩ ܠܗ ܒܣܓܠܢܬܐ ܕܕܪܓܐ ܕܩܡܝܡܘܬܐ. نقطة، ܣܝ ܦܪܣܚܝܐ ܝܠܗ ܕܪܓܐ ܕܩܡܝܡܘܬܐ ܕܠܝܬ ܓܒܐ ܬܘܩܦܐ ܙܘܥܐ ܓܘܫܡܢܝܬ̈ܐ. ܫܘܐܠ ܬܠܬܐ: ܐܝܡܢ ܡܐ ܒܝܬܝܐ ܕܪܓܐ ܕܩܡܝܡܘܬܐ ܒܘܫ ܟܘܦܬܐ؟ ܦܘܢܝܐ ܝܠܗ ܐܠܦ، 0 كلفن. ܐܟܐ ܗܘܠ ܡܪܐ ܐܪܐ ܬܟܠܐ ܕܪܓܐ ܕܩܡܝܡܘܬܐ ܥܠ ܟܡܝܬܐ ܕܗܘܠܐ، ܡܢܗܪ ܠܗܘ. ܩܡ ܦܫܩܚ ܗܘܐ ܠܗ ܓܘ ܕܪܫܐ ܕܥܒܪ ܗܘܐ ܠܗ، ܐܡܪܢ ܟܡܝܬܐ ܕܗܘܠܐ، ܕܪܓܐ ܕܩܡܝܡܘܬܐ ܠܐ ܬܟܠܐ ܥܠ ܟܡܝܬܐ ܕܗܘܠܐ ܕܐܝܬ ܓܘ ܚܕ ܓܘܫܡܐ، ܐܠܐ ܬܟܠܐ ܥܠ ܕܪܓܐ ܕܩܡܝܡܘܬܐ ܕܗܘܠܐ، ܥܠ ܣܘܪܗܒܐ ܕܓܘܫܡܢܝܬ̈ܐ ܕܐܘܐ ܗܘܠܐ. ܟܡܐ ܕܗܘܐ ܣܘܪܗܒܐ ܕܓܘܫܡܢܝܬ̈ܐ ܕܝܗ ܪܒܐ، ܒܗܘܐ ܕܪܓܐ ܕܩܡܝܡܘܬܐ ܕܝܗ ܒܘܫ ܪܒܐ. ܐܝܬܠܢ ܡܐ ܝܠܗ ܢܝܫܐ ܒܡܬܚܬܐ ܕܩܡܝܡܘܬܐ. ܟܬܒܬܘܢ ܡܬܚܬܐ ܕܩܡܝܡܘܬܐ ܝܠܗ ܙܝܕܬܐ ܓܘ ܥܓܪܐ ܦܠܛܐ ܛܪܝܡܬܐ ܕܕܪܓܐ ܕܩܡܝܡܘܬܐ. ܫܘܐܠܐ ܕܐܫܬܐ ܗܘܠ ܡܪܐ ܫܚܠܦ 35 ܣܝܠܝܙܝܐ ܠܕܪܓܐ ܕܦܗܪܢܗܝܬ. ܫܩܠ ܗܘܐ ܠܗ ܝܥܢܝ ܐܟܐ ܐܝܬܠܢ ܩܢܘܢ، ܡܨܝ ܦܘܪܚܐ ܕܐܢܐ ܩܢܘܢ̈ܐ، ܟܠܗ ܡܚܠܝܬܘܢ ܠܗ ܒܣ ܐܢܐ ܝܠܗ ܚܕ جواب ܘܐܚܬܘܢ ܡܚܠܝܬܘܢ ܠܗ ܓܘ ܘܪܩܐ. ܫܘܐܠܐ ܕܐܫܬܐ ܦܘܢܝܐ ܕܝܗ ܝܠܗ 95 ܦܗܪܢܗܝܬ. ܫܘܐܠܐ ܕܫܒܥܐ ܦܘܢܝܐ ܕܝܗ ܝܠܗ 1.1 ܣܝܠܝܙܝܐ. ܫܘܐܠܐ ܕܬܡܢܝܐ ܦܘܢܝܐ ܕܝܗ ܝܠܗ 273 كلفن. ܫܘܐܠܐ ܕܬܫܥܐ ܦܘܢܝܐ ܕܝܗ ܝܠܗ ܓܠܘܙܐ 173 ܣܝܠܝܙܝܐ. ܚܕ ܓܗܐ ܚܪܬܐ ܬܢܝܢܐ. ܫܘܐܠܐ ܕܐܫܬܐ ܦܠܛܐ 95 ܦܗܪܢܗܝܬ. ܫܘܐܠܐ ܕܫܒܥܐ 1.1 ܣܝܠܝܙܝܐ. ܫܘܐܠܐ ܕܬܡܢܝܐ 273 كلفن. ܫܘܐܠܐ ܕܬܫܥܐ ܓܠܘܙܐ 173 ܣܝܠܝܙܝܐ. ܐܙܠܚ ܠܣܗܡܐ ܬܪܝܢܐ. ܡܐ ܝܠܗ ܚܡܝܡܘܬܐ؟ ܒܚܘܝܢܐ ܕܥܒܕܐ، ܡܝܕܥ ܚܡܝܡܘܬܐ ܐܝܟ ܬܘܩܦܐ ܚܡܝܡܘܬܢܝܐ ܡܫܢܝܢܐ ܒܝܢ ܬܪܝ ܓܘܫܡ̈ܐ ܕܐܝܬ ܠܗ ܕܪܓܐ ܕܩܡܝܡܘܬܐ ܡܫܚܠܦܐ. ܦܚܡ ܒܝܢ ܡܡܛܝܢܐ ܚܡܝܡܘܬܢܝܐ ܘܛܥܢܬܐ ܘܙܠܓܢܬܐ. ܡܦܠܚ ܚܡܝܡܘܬܐ ܐܕܫܢܬܐ ܠܚܘܫܒܢܐ ܕܚܡܝܡܘܬܐ. ܚܙܚ ܡܘܕܝ ܝܠܗ ܚܡܝܡܘܬܐ. ܐܬܐ ܠܗ ܥܕܢܐ ܕܥܝܢܐ ܕܐܣܝܐ ܫܬܝܬܐ. ܡܛܝ ܘܐܣܝܐ ܘܡܫܪܐ ܒܥܝܢܬܘܟ ܡܬܒܬܐ ܕܫܡܥܬܐ ܥܠ ܚܨܘܟ. ܒܪܩܕܬ ܩܠܝܠ ܘܐܡܪܬ ܝܠܗ ܩܪܝܪܬܐ. ܠܡܐ ܪܓܫ ܠܘܟ ܫܡܘܥܬܐ ܝܠܗ ܩܪܝܪܬܐ؟ ܥܡܠܝܬܐ ܕܫܘܢܝܐ ܕܬܘܩܦܐ ܒܝܢ ܦܠܙܐ ܘܓܘܫܡܘܟ ܦܢܝܐ ܥܠ ܐܗܐ ܫܘܐܠܐ. ܟܠܦܚ ܓܘ ܐܗܐ ܣܗܡܐ ܕܐܟܝ ܡܫܢܐ ܬܘܩܦܐ ܠܡܪܐ، ܕܐܙܠܬ ܓܒ ܐܣܝܐ ܕܦܚܨ ܠܘܟ. ܡܘܕܝ ܡܦܠܚ؟ ܡܬܒ ܐܝܐ ܫܡܘܥܬܐ. ܡܘܕܝ ܝܠܗ ܡܛܘܪܣܬܐ؟ ܝܠܗ ܡܛܘܪܣܬܐ ܡܢ ܦܠܙܐ. ܐܝܡܢ ܕܩܝܬ ܐܘܐ ܦܠܙܐ ܒجسم ܕܝܘܟ ܡܘܕܝ ܦܪܝܫܬ؟ احتمال ܪܩܕܬ، ܝܢ ܦܪܝܫܬ ܩܪܝܪܬܐ. ܝܥܢܝ ܦܪܝܫܬ ܒܬ ܩܪܬ، ܝܢ ܐܡܪܬ ܐܝܐ ܫܡܘܥܬܐ ܝܠܗ ܩܪܝܪܬܐ. ܡܘܕܝ ܒܪܝܐ؟ ܒܬܪ ܡܐ ܕܫܒܩ ܠܗ ܫܡܘܥܬܐ ܚܕܟܡܐ ܠܓܘܫܡܐ ܕܝܘܟ، ܦܪܝܫܬ إنه ܐܝܐ ܫܡܘܥܬܐ ܠܐ ܦܝܫܠܗ ܩܪܝܪܬܐ ܕܐܟܝ ܩܕܡܝܐ. ܚܙܚ ܡܘܕܝ ܒܪܐ ܠܗ ܘܕܐܟܝ ܡܫܘܢܐ ܠܗ ܬܘܩܦܐ. ܬܘܩܦܐ ܚܡܝܡܘܬܢܝܐ ܡܫܢܝܢܐ. ܒܠܟܐ ܕܚܫܒܢܬ ܡܠܬܐ ܕܚܡܝܡܘܬܐ ܦܝܫܐ ܡܘܦܠܚܬܐ ܥܡ ܡܢܕܝܢ̈ܐ ܕܪܚܫܬ ܒܝܗ ܫܚܝܢ̈ܐ. ܐܦ ܐܚܢܢ ܡܘܦܠܚܚ ܡܠܬܐ ܕܚܡܝܡܘܬܐ ܥܡ ܡܢܕܝܢ̈ܐ ܕܪܚܫܚ ܕܝܠܗ ܩܪܝܪ̈ܐ ܐܝܟ ܫܡܘܥܬܐ ܕܐܣܝܐ. ܐܝܡܢ ܕܐܡܪܚ ܚܡܝܡܘܬܐ، يمكن ܐܢܬ ܚܫܒܬ ܐܢ ܡܢܕܝܢ̈ܐ ܒܣ ܕܝܠܗ ܫܚܝܢ̈ܐ، ܝܢ، ܒܣ ܐܦ ܡܠܬܐ ܕܚܡܝܡܘܬܐ ܡܘܦܠܚܚ ܠܗ ܠܕܐܢ ܡܢܕܝܢ̈ܐ ܐܦܢ ܕܪܚܫܚ ܕܝܠܗ ܩܪܝܪ̈ܐ، ܕܐܟܝ مثلا ܐܝܐ ܫܡܘܥܬܐ. ܚܙܚ ܕܐܟܝ ܡܪܚ ܚܡܝܡܘܬܐ، ܡܦܠܚܚ ܠܗ ܐܦ ܠܓܘܫܡܐ ܛܪܝܫܚ ܕܝܠܗ ܩܪܝܪܐ. ܒܫܪܝܪܘܬܐ ܚܡܝܡܘܬܐ ܕܫܒܩܐ ܠܢ ܕܪܚܫܚ ܡܢܕܝܢ̈ܐ ܩܪܝܪ̈ܐ ܗܘ ܫܚܝܢܐ. ܐܝܐ ܚܡܝܡܘܬܐ، ܐܡܪܢ، ܚܡܝܡܘܬܐ ܠܐ ܒܣ ܡܦܠܚܚ ܠܗ ܠܓܘܫܡܐ ܐܢ ܛܪܫܚ ܕܝܠܗ ܫܚܝܢܐ. ܚܡܝܡܘܬܐ ܡܦܠܚܚ ܠܗ ܐܦ ܠܓܘܫܡܐ ܛܪܫܚ ܕܝܠܗ ܩܪܝܪܐ. ܐܝܐ ܚܡܝܡܘܬܐ ܐܝܐ ܫܒܩܐ ܠܢ ܕܛܪܝܫܚ ܐܢ ܗܘ ܓܘܫܡܐ ܝܠܗ ܫܚܝܢܐ ܝܢ ܗܘ ܓܘܫܡܐ ܝܠܗ ܩܪܝܪܐ. ܗܘ ܝܠܗ ܡܫܚܢܢܐ ܡܢܕܝܢ̈ܐ، ܗܘ ܡܩܝܪܬܐ ܠܦܘܬ ܐܝܟܢܝܘܬܐ. ܗܘ مثلا ܐܡܪܚ ܐܢܐ ܓܘܫܡܐ ܝܠܗ ܡܩܝܪܢܐ، مثلا ܐܝܡܢ ܐܘܐ ܫܡܥܬܐ ܩܝܬܐ ܕܒܝܗ ܝܠܗ ܩܪܝܪܬܐ، ܝܢ ܚܕܟܡܐ ܓܘܫܡܢ̈ܐ ܩܝܬܐ ܕܒܝܗ ܝܠܗ ܫܚܝܢܐ. حسب ܐܝܟܢܝܘܬܐ ܕܚܕܝܪܐ، ܝܥܢܝ حسب جو ܕܗܝ ܕܘܟܬܐ، ܝܥܢܝ حسب ܗܘ ܓܘܫܡܐ، حسب ܕܪܓܐ ܕܚܡܝܡܘܬܐ ܕܝܗ. ܚܡܝܡܘܬܐ ܝܠܗ ܡܬܘܩܦܐ ܡܫܢܝܢܐ ܒܝܢ ܬܪܝ ܓܘܫܡܐ ܐܝܬ ܠܗ ܕܪܓܐ ܕܚܡܝܡܘܬܐ ܡܫܚܠܦ. ܚܙܘ، ܐܝܓܗ ܕܐܡܪܢ ܕܪܓܐ ܕܚܡܝܡܘܬܐ ܕܩܡ ܫܩܠܚ ܗܘܐ ܠܗ ܓܘ ܣܗܡܐ ܕܥܒܪܗ، فرق ܝܠܗ ܡܢ ܚܡܝܡܘܬܐ. ܚܡܝܡܘܬܐ ܚܕ ܡܢܕܝ ܝܠܗ ܘܕܪܓܐ ܕܚܡܝܡܘܬܐ ܚܕ ܡܢܕܝ ܐܚܪܢܐ ܝܠܗ. ܚܡܝܡܘܬܐ ܡܘܕܝ ܝܠܗ؟ ܐܝܡܢ ܕܡܫܢܝܐ، ܝܠܗ ܚܕ ܬܘܩܦܐ ܕܡܫܢܐ ܒܝܢ ܬܪܝ ܓܘܫܡܐ ܕܗܘܐ ܠܗ ܕܪܓܐ ܕܚܡܝܡܘܬܐ ܡܫܚܠܦ. ܚܡܝܡܘܬܐ، ܐܝܡܢ ܕܡܫܢܐ ܬܘܩܦܐ ܡܢ ܚܕ ܓܘܫܡܐ ܠܚܕ ܓܘܫܡܐ ܐܚܪܢܐ، بحيث ܐܢ ܬܪܝ ܓܘܫܡܐ ܗܘܐ ܠܗ ܟܠ ܚܕ ܡܢܝܗܝ ܕܪܓܐ ܕܚܡܝܡܘܬܐ ܡܫܚܠܦ. ܐܡܪܢ ܐܚܢܢ ܕܪܓܐ ܕܚܡܝܡܘܬܐ ܡܘܕܝ ܝܠܗ؟ ܝܠܗ ܡܨܥܐ، ܝܠܗ ܡܘܢܫܚܐ ܠܡܨܥܐ ܕܬܘܩܦܐ، ܙܘܥܐ ܕܓܘܫܡܢܝܬܐ ܕܚܕ ܓܘܫܡܐ ܡܬܚܡܐ. ܠܡܪܚ ܚܕܟܡܐ ܓܘܫܡܐ ܫܚܝܢܐ ܘܚܕܟܡܐ ܐܚܪ̈ܢܐ ܩܪܝܪܐ. ܩܡܘܕܝ ܪܓܫܚ ܐܚܢܢ ܐܝܡܢ ܕܩܝܬܚ ܒܚܕ ܓܘܫܡܐ؟ ܝܥܢܝ ܗܘ ܓܘܫܡܐ ܐܝܡܢ ܕمثلا ܩܝܬ، ܕܐܟܝ ܕܐܝܐ ܫܡܥܬܐ ܐܝܡܢ ܕܝܘܚ ܩܝܬܐ ܒܚܨܐ ܕܐܘܐ ܦܪܨܘܦܐ. ܩܡܘܕܝ ܚܕܟܡܐ ܓܘܫܡܐ ܪܓܫܚ ܫܚܝܢܐ ܝܠܗ، ܚܕܟܡܐ ܓܘܫܡܐ ܝܠܗ ܩܪܝܪܐ؟ ܐܝܡܢ ܕܓܫܩܝ ܬܪܝ ܓܘܫܡܐ ܗܘܐ ܠܗ ܕܪܓܐ ܕܚܡܝܡܘܬܐ ܡܫܚܠܦܐ، ܐܡܝܢܐܝܬ ܡܫܢܐ ܬܘܩܦܐ ܡܢ ܓܘܫܡܐ ܡܪܐ ܕܪܓܐ ܕܚܡܝܡܘܬܐ ܪܡܢܬܐ ܠܓܘܫܡܐ ܡܪܐ ܕܪܓܐ ܕܚܡܝܡܘܬܐ ܟܘܦܬܐ ܕܐܟܝ ܕܐܘܐ. ܩܡܘܕܝ ܪܓܫܚ ܚܕܟܡܐ ܓܘܫܡܐ ܝܠܗ ܩܪܝܪܐ ܘܚܕܟܡܐ ܝܠܗ ܫܚܝܢܐ؟ ܐܝܡܢ ܬܪܝ ܓܘܫܡܐ ܩܝܬܐ ܒܚܕܕܐ ܘܟܠ ܚܕ ܡܢܝܗܝ ܗܘܐ ܠܗ ܚܕ ܕܪܓܐ ܕܚܡܝܡܘܬܐ، ܡܘܕܝ ܒܪܐ؟ ܟܐ ܡܫܢܝܐ ܚܡܝܡܘܬܐ ܡܢ ܓܘܫܡܐ ܕܝܠܗ ܕܪܓܐ ܕܚܡܝܡܘܬܐ ܕܝܗ ܥܠܝܬܐ ܠܓܘܫܡܐ ܕܝܠܗ ܕܪܓܐ ܕܚܡܝܡܘܬܐ ܕܝܗ ܟܘܦܬܐ. ܓܫܩܐ ܫܡܥܬܐ ܕܐܣܝܐ ܠܚܨܘܟ، ܡܫܢܐ ܬܘܩܦܐ ܡܢ ܚܨܘܟ ܠܫܡܥܬܐ، ܒܗܝ ܕܪܓܐ ܕܚܡܝܡܘܬܐ ܕܓܘܫܡܘܟ ܝܠܗ 37 ܣܝܠܝܙܝܐ، ܒܘܫ ܪܡܢܬܐ ܡܢ ܡܐ ܕܝܠܗ ܕܪܓܐ ܕܚܡܝܡܘܬܐ ܕܫܡܥܬܐ. ܒܠܟܐ ܕܗܘܝܐ ܕܪܓܐ ܕܚܡܝܡܘܬܐ ܕܩܘܒܐ ܐܘ ܟܕ 20 ܣܝܠܝܙܝܐ، ܒܗܘ ܬܘܩܦܐ، ܗܕܐ ܬܘܩܦܐ ܡܫܢܐ ܒܣܘܪܗܒܐ ܘܒܘܬ ܐܗܐ ܒܪܚܫܐ ܕܫܡܥܬܐ ܝܠܗ ܩܪܝܪܬܐ. ܒܐܝܐ حالة ܐܡܪܢ ܐܘܐ ܦܪܨܘܦܐ ܐܝܡܢ ܕܝܠܗ ܩܝܬܐ ܐܝܐ ܫܡܥܬܐ ܒܚܨܐ ܕܝܗ ܝܠܗ ܪܓܫܐ ܒܩܪܝܪܘܬܐ. ܡܘܕܝ ܒܪܐ؟ ܡܫܢܐ، ܐܡܪܢ ܐܢܐ ܬܪܝ ܓܘܫܡܐ ܝܠܗ ܩܝܬܐ ܒܚܕܕܐ، ܐܝܐ ܫܡܥܬܐ ܘܚܨܐ ܕܐܘܐ ܦܪܨܘܦܐ، ܘܟܠ ܚܕ ܡܢܝܗܝ ܐܝܬ ܠܗ ܕܪܓܐ ܕܚܡܝܡܘܬܐ ܡܫܚܠܦܐ. ܕܪܓܐ ܕܚܡܝܡܘܬܐ ܕܫܡܥܬܐ ܝܠܗ ܟܘܦܢܬܐ، ܐܝܐ ܫܡܥܬܐ ܝܠܗ ܩܪܝܪܬܐ، ܘܐܘܐ ܦܪܨܘܦܐ ܚܨܐ ܕܝܗ ܝܠܗ ܫܚܝܢܐ. ܡܘܕܝ ܒܪܐ؟ ܡܫܢܐ ܕܪܓܐ ܕܚܡܝܡܘܬܐ ܡܢ ܚܨܐ ܕܐܘܐ ܦܪܨܘܦܐ ܠܕܐܝܐ ܫܡܥܬܐ. ܗܕܟܐ ܝܠܗ ܗܘܝܐ ܫܘܢܝܐ ܕܚܡܝܡܘܬܐ ܡܢ ܓܘܫܡܐ ܡܪܐ ܕܪܓܐ ܕܚܡܝܡܘܬܐ ܥܠܝܬܐ ܠܓܘܫܡܐ ܡܪܐ ܕܪܓܐ ܕܚܡܝܡܘܬܐ ܟܘܦܬܐ. ܐܘ ܩܪܝ ܠܗ ܫܘܢܝܐ ܕܬܘܩܦܐ، ܘدائما ܫܘܢܝܐ ܕܬܘܩܦܐ ܗܘܐ ܡܫܢܐ ܬܘܩܦܐ ܡܢ ܓܘܫܡܐ ܡܪܐ ܕܪܓܐ ܕܚܡܝܡܘܬܐ ܪܡܢܬܐ ܠܓܘܫܡܐ ܡܪܐ ܕܪܓܐ ܕܚܡܝܡܘܬܐ ܟܘܦܬܐ. ܒܙܐ ܚܡܝܡܘܬܐ ܘܬܘܩܦܐ ܕܚܡܝܡܘܬܐ. ܐܢ ܝܗܘܐ ܕܪܓܐ ܕܚܡܝܡܘܬܐ ܬܘܩܦܐ ܡܫܢܝܢܐ، ܐܝܢܝ ܐܣܟܝܡܐ ܕܬܘܩܦܐ ܒܪܐ ܠܗ ܫܘܢܝܐ ܦܘܢܝܐ ܬܘܩܦܐ ܚܡܝܡܘܬܐ. ܐܚܢܢ ܐܡܪܢ ܐܝܡܢ ܕܝܠܗ ܡܫܢܘܝܐ ܚܕ ܬܘܩܦܐ، ܐܝܡܢ ܕܝܠܗ ܡܫܢܘܝܐ ܬܘܩܦܐ ܒܝܢ ܬܪܝ ܓܘܫܡܐ، ܗܘ ܫܘܢܝܐ ܕܬܘܩܦܐ ܗܘ ܫܘܢܝܐ ܕܕܪܓܐ ܕܚܡܝܡܘܬܐ ܒܝܢ ܬܪܝ ܓܘܫܡܐ. ܐܝܢܝ ܬܘܩܦܐ ܫܘܪܐ ܠܗ ܡܫܢܘܝܐ؟ ܬܘܩܦܐ ܚܡܝܡܘܬܢܝܐ. ܐܡܪܢ ܐܝܡܢ ܕܡܫܢܐ ܬܘܩܦܐ ܒܝܢ ܬܪܝ ܓܘܫܡܐ، ܘܐܘ ܫܘܢܝܐ ܕܬܘܩܦܐ ܗܘ ܫܘܢܝܐ ܕܬܘܩܦܐ ܡܢ ܕܪܓܐ ܕܚܡܝܡܘܬܐ ܥܠܝܬܐ ܠܕܪܓܐ ܕܚܡܝܡܘܬܐ ܟܘܦܬܐ، ܝܥܢܝ ܗܘ ܫܘܢܝܐ ܕܕܪܓܐ ܕܚܡܝܡܘܬܐ. فبالتالي ܗܘ ܬܘܩܦܐ ܕܡܫܢܐ ܗܘ ܬܘܩܦܐ ܚܡܝܡܘܬܢܝܐ. ܬܘܩܦܐ ܚܡܝܡܘܬܢܝܐ ܝܠܗ ܟܢܘܫܬܐ ܕܙܘܥܐ ܕܓܘܫܡܢܝܬܐ ܕܡܬܪܣܝ ܗܘܠܐ. ܡܘܕܝ ܝܠܗ ܬܘܩܦܐ ܚܡܝܡܘܬܢܝܐ؟ ܝܠܗ ܟܢܘܫܬܐ ܕܙܘܥܐ ܕܓܘܫܡܢܝܬܐ. ܐܡܪܢ ܟܠ ܗܘܠܐ ܝܠܗ ܡܬܘܪܨܐ ܡܢ ܓܘܫܡܢܝܬܐ. ܚܙܚ ܟܡܐ ܝܠܗ ܙܘܥܐ ܕܐܢܐ ܓܘܫܡܢܝܬܐ، ܗܕܟ ܒܗܘܐ ܬܘܩܦܐ ܚܡܝܡܘܬܢܝܐ ܕܐܘܐ ܗܘܠܐ. ܦܐܫ ܟܝܠܐ ܒܓܘܠ. ܐܢ ܐܡܪܢ ܡܘܕܝ ܝܠܗ ܚܕܐ ܬܘܩܦܐ ܚܡܝܡܘܬܢܝܐ، ܒܐܡܪܝܬܘܢ ܓܘܠ. ܬܟܠ ܥܠ ܕܪܓܐ ܕܚܡܝܡܘܬܐ ܘܥܠ ܟܡܝܘܬܐ ܕܗܘܠܐ ܕܐܝܬ. ܬܡܐ ܐܡܪ ܗܘܐ ܠܢ ܠܐ ܬܟܠ ܥܠ ܟܡܝܘܬܐ ܕܗܘܠܐ ܕܪܓܐ ܕܚܡܝܡܘܬܐ، ܒܣ ܚܕ ܬܘܩܦܐ ܕܚܡܝܡܘܬܐ ܬܟܠ ܥܠ ܕܪܓܐ ܕܚܡܝܡܘܬܐ ܐܦ ܥܠ ܟܡܝܘܬܐ ܕܗܘܠܐ. ܕܐܟܝ ܕܝܠܗ ܡܒܝܘܢܐ ܓܘ ܕܐܘܐ ܐܣܟܝܡܐ ܬܪܝ، ܟܡܐ ܕܗܘܐ ܡܢܝܢܐ ܕܓܘܫܡܢܝܬܐ ܕܗܘܠܐ ܒܘܫ ܪܒܐ، ܬܘܩܦܐ ܚܡܝܡܘܬܢܝܐ ܠܗܕܐ ܗܘܠܐ ܒܗܘܝܐ ܒܘܫ ܓܘܪܬܐ. ܝܥܢܝ ܐܝܬܠܢ ܓܘ ܕܐܘܐ ܐܡܢܐ ܝܠܗ ܒܘܫ ܓܘܪܐ ܡܢ ܕܐܘܐ، ܠܐ؟ ܐܘܐ ܐܝܡܢ ܕܫܚܢ، ܬܘܩܦܐ ܚܡܝܡܘܬܢܝܐ ܕܝܗ ܒܗܘܐ ܒܘܫ ܪܒܐ ܡܢ ܕܐܘܐ. ܡܘܕܝ ܝܠܗ ܣܒܒ؟ ܣܒܒ ܐܚܢܢ ܐܡܝܪܢ ܬܘܩܒܐ ܚܡܝܡܘܬܢܝܐ ܬܟܠ ܥܠ ܟܡܝܘܬܐ ܕܗܘܠܐ، ܥܠ ܕܪܓܐ ܕܚܡܝܡܘܬܐ. ܟܡܐ ܕܗܘܐ ܗܘܠܐ ܒܘܫ ܪܒܐ، ܕܪܓܐ ܕܚܡܝܡܘܬܐ ܕܝܗ ܒܗܘܝܐ ܒܘܫ ܓܘܪܬܐ. ܘܟܡܐ ܕܗܘܝܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܒܘܫ ܪܡܢܬܐ، ܬܘܩܒܐ ܚܡܝܡܘܬܢܝܐ ܕܝܗ ܒܗܘܐ ܒܘܫ ܓܘܪܐ. ܦܪܩܝܬܘܢ ܒܝܢ ܬܘܩܒܐ ܕܚܡܝܡܘܬܐ ܘܚܡܝܡܘܬܐ ܘܕܪܓܐ ܕܚܡܝܡܘܬܐ. ܐܢ ܬܘܩܒܐ ܚܡܝܡܘܬܢܝܐ ܝܠܗ ܟܢܘܫܬܐ ܕܙܘܥܐ ܕܓܘܫܡܘܢܝܬ̈ܐ ܕܡܬܪܨܝ ܠܚܕ ܗܘܠܐ ܘܦܐܫ ܟܝܠܐ ܒܓܘܠ. ܘܬܟܠ ܥܠ ܕܪܓܐ ܕܚܡܝܡܘܬܐ، ܥܠ ܟܡܝܘܬܐ ܕܗܘܠܐ. ܟܡܐ ܕܗܘܐ ܗܘܠܐ ܒܘܫ ܪܒܐ، ܬܘܩܒܐ ܚܡܝܡܘܬܢܝܐ ܕܝܗ ܒܗܘܐ ܒܘܫ ܪܒܐ. ܡܛܝܬܐ ܠܕܪܓܐ ܕܚܡܝܡܘܬܐ ܝܬܐ. ܚܙܝ ܐܣܟܝܡܐ ܬܠܬܐ، ܐܝܡܢ ܕܓܝܫܝ ܓܘܫܡܐ ܗܘܐ ܠܗ ܕܪܓܐ ܕܚܡܝܡܘܬܐ ܡܫܚܠܦܐ. ܐܡܪܢ، ܐܝܡܢ ܕܗܘܐ ܫܘܢܝܐ ܕܬܘܩܒܐ، ܐܝܡܢ ܕܓܝܫܝ ܬܪܝ ܓܘܫܡܐ ܒܚܕܕܐ ܘܗܘܐ ܠܗ ܕܪܓܐ ܕܚܡܝܡܘܬܐ ܡܫܚܠܦܐ. ܠܐ ܦܐܬܚ ܫܩܠܚ ܠܢ ܓܘ ܕܐܘܐ ܐܣܟܝܡܐ ܬܠܬܐ ܚܙܚ ܕܐܟܝ ܡܛܝܐ ܠܕܪܓܐ ܕܚܡܝܡܘܬܐ ܝܬܐ. ܒܪܝܐ ܐܡܝܢܐܝܬ ܫܘܢܝܐ ܕܬܘܩܒܐ. ܡܫܢܐ ܬܘܩܒܐ ܡܢ ܓܘܫܡܐ ܒܘܫ ܚܡܝܡܐ ܠܓܘܫܡܐ ܒܘܫ ܩܪܝܪܐ ܗܠ ܦܝܫܝ ܬܪܘܝ ܓܘܫܡܐ ܕܪܓܐ ܕܚܡܝܡܘܬܐ ܝܬܐ. ܐܚܢܢ ܐܡܪܢ دائما ܐܝܡܢ ܕܡܫܢܐ ܬܘܩܒܐ، ܓܪܓ ܗܘܐ ܒܝܢ ܬܪܝ ܓܘܫܡܐ ܕܐܝܬ ܠܗ ܕܪܓܐ ܕܚܡܝܡܘܬܐ ܡܫܚܠܦܐ. دائما ܡܫܢܐ ܡܢ ܓܘܫܡܐ ܫܚܝܢܐ ܠܓܘܫܡܐ ܒܘܫ ܩܪܝܪܐ. ܗܠ ܐܝܓܗ ܕܕܪܓܐ ܕܚܡܝܡܘܬܐ ܝܢ ܬܘܩܒܐ ܚܡܝܡܘܬܐ ܬܪܘܝ ܓܘܫܡܐ ܦܐܫ نفس الشي. ܗܠ ܐܝܓܗ ܕܬܪܘܝ ܓܘܫܡܐ ܦܐܫ ܕܪܓܐ ܕܚܡܝܡܘܬܐ ܕܝܗ نفس الشي. ܥܕܢܐ ܕܓܝܫܝ ܬܪܝ ܓܘܫܡܐ ܗܘܐ ܠܗ ܕܪܓܐ ܕܚܡܝܡܘܬܐ ܝܬܐ، ܠܐ ܫܚܠܦ ܬܘܩܒܐ. ܒܣ ܐܢ ܩܝܬܝ ܬܪܝ ܓܘܫܡܐ ܒܚܕܕܐ، ܝܥܢܝ ܐܢ ܡܓܝܫܝ ܬܪܝ ܓܘܫܡܐ ܒܚܕܕܐ ܘܗܘܝܐ ܕܪܓܐ ܕܚܡܝܡܘܬܐ ܕܝܗܝ ܕܚܕܕܐ، ܝܥܢܝ ܠܐ ܗܘܐ ܚܕ ܡܢܗ ܒܘܫ ܪܒܐ ܡܢ ܕܗܘ ܐܚܪܢܐ، ܠܐ ܒܪܐ ܟܘ ܫܘܚܠܦܐ ܓܘ ܬܘܩܒܐ ܚܡܝܡܘܬܢܝܐ. ܒܣ دائما ܒܪܐ ܫܘܚܠܦܐ ܓܘ ܬܘܩܒܐ ܚܡܝܡܘܬܢܝܐ ܐܢ ܓܝܫܝ ܬܪܝ ܓܘܫܡܐ ܒܚܕܕܐ ܘܟܠ ܚܕ ܡܢܝܗܝ ܗܘܐ ܠܗ ܚܕ ܕܪܓܐ ܕܚܡܝܡܘܬܐ. ܐܦܢ ܕܝܗܘܐ ܠܚܕ ܡܢ ܓܘܫܡܐ ܬܘܩܒܐ ܚܡܝܡܘܬܢܝܐ ܒܘܫ ܓܘܪܐ ܡܢ ܬܘܩܒܐ ܚܡܝܡܘܬܢܝܐ ܠܓܘܫܡܐ ܐܚܪܢܐ، ܟܕ ܬܪܘܝ ܓܘܫܡܐ ܦܝܫܝ ܥܠ ܕܪܓܐ ܕܚܡܝܡܘܬܐ ܝܬܐ. ܐܡܪܢ ܐܝܡܢ ܕܩܝܬܝ ܬܪܝ ܓܘܫܡܐ ܒܚܕܕܐ ܘܬܪܘܝ ܗܘܐ ܠܗ ܕܪܓܐ ܕܚܡܝܡܘܬܐ ܡܫܚܠܦܐ، ܡܘܕܝ ܒܪܐ؟ ܡܫܢܐ ܬܘܩܒܐ ܡܢ ܓܘܫܡܐ ܫܚܝܢܐ ܠܓܘܫܡܐ ܩܪܝܪܐ. ܘܗܠ ܐܝܓܗ ܕܦܝܫܐ ܕܪܓܐ ܕܚܡܝܡܘܬܐ ܕܬܪܘܝ ܓܘܫܡܐ نفس الشي، ܠܐ ܡܫܚܠܦ ܬܘܩܒܐ. ܐܢ ܓܝܫ ܠܗ ܬܪܝ ܓܘܫܡܐ ܗܘܐ ܠܗ ܕܪܓܐ ܕܚܡܝܡܘܬܐ نفس الشي، ܠܐ ܡܫܚܠܦ ܬܘܩܒܐ. ܐܝܢܝ ܬܘܩܒܐ؟ ܬܘܩܒܐ ܚܡܝܡܘܬܢܝܐ. ܐܦܢ ܕܝܗܘܐ ܬܘܩܒܐ ܚܡܝܡܘܬܢܝܐ ܕܚܕ ܡܢܝܗܝ ܒܘܫ ܓܘܪܐ ܡܢ ܕܗܘ ܐܚܪܢܐ، ܠܐ ܒܪܐ ܫܘܚܠܦܐ ܓܘ ܬܘܩܒܐ. ܝܥܢܝ ܐܢ ܬܪܝ ܓܘܫܡܐ ܩܝܬ ܠܗ ܒܚܕܕܐ ܗܘܝ ܕܪܓܐ ܕܚܡܝܡܘܬܐ ܡܫܚܠܦܐ، ܒܪܐ ܫܘܚܠܦܐ ܓܘ ܬܘܩܒܐ. ܒܣ ܐܢ ܩܝܬ ܠܗ ܬܪܝ ܓܘܫܡܐ ܒܚܕܕܐ ܗܘܝ ܕܪܓܐ ܕܚܡܝܡܘܬܐ ܕܝܗܝ ܫܘܝܐ، ܠܐ ܒܪܐ ܫܘܚܠܦܐ ܓܘ ܬܘܩܒܐ. ܐܦܢ ܕܗܘܐ ܬܘܩܒܐ ܚܡܝܡܘܬܢܝܐ ܕܚܕ ܡܢܝܗܝ ܒܘܫ ܓܘܪܐ ܡܢ ܕܗܘ ܐܚܪܢܐ. ܝܥܢܝ ܐܢ ܗܘܐ ܕܪܓܐ ܕܚܡܝܡܘܬܐ ܡܫܚܠܦܐ، ܒܪܐ ܫܘܚܠܦܐ ܓܘ ܬܘܩܒܐ. ܐܢ ܗܘܐ ܕܪܓܐ ܕܚܡܝܡܘܬܐ ܫܘܝܐ، ܠܐ ܒܪܐ ܫܘܚܠܦܐ ܓܘ ܬܘܩܒܐ، ܐܦܢ ܕܕܪܓܐ ܕܚܡܝܡܘܬܐ ܕܝܗ ܝܠܗ ܫܘܝܐ، ܒܣ ܐܢ ܗܘܐ ܬܘܩܒܐ ܚܡܝܡܘܬܢܝܐ ܕܚܕ ܡܢܝܗܝ ܒܘܫ ܓܘܪܐ ܡܢ ܕܗܘ ܐܚܪܢܐ، ܗܪ ܠܐ ܒܪܐ ܟܘ ܫܘܚܠܦܐ ܓܘ ܬܘܩܒܐ ܚܡܝܡܘܬܢܝܐ. ܘܠܡܪܐ ܡܐ ܒܓܕܫ ܠܬܪܝ ܓܘܫܡܐ ܕܗܘܐ ܠܗ ܕܪܓܐ ܕܚܡܝܡܘܬܐ ܡܫܚܠܦܐ ܐܝܡܢ ܕܓܝܫܝ ܡܚܕܕܐ. ܐܡܪܝܬܘܢ ܐܝܡܢ ܕܓܝܫܝ، ܥܕܢܐ ܕܓܝܫܬܐ ܬܪܝ ܓܘܫܡܐ ܐܝܬ ܠܗ ܕܪܓܐ ܕܚܡܝܡܘܬܐ ܡܫܚܠܦܐ، ܡܫܢܐ ܬܘܩܒܐ ܚܡܝܡܘܬܢܝܐ ܡܢ ܓܘܫܡܐ ܡܪܐ ܕܪܓܐ ܕܚܡܝܡܘܬܐ ܥܠܝܬܐ ܠܓܘܫܡܐ ܡܪܐ ܕܪܓܐ ܕܚܡܝܡܘܬܐ ܟܘܦܬܐ، ܗܠ ܕܦܝܫܝ ܬܪܘܝ ܓܘܫܡܐ ܕܪܓܐ ܕܚܡܝܡܘܬܐ ܝܬܐ. ܡܨܬܘܢ ܐܝܟ ܗܘܠܐ ܕܐܘܐ بداية، ܐܝܡܢ ܕܓܝܫܝ ܬܪܝ ܓܘܫܡܐ ܗܠ ܦܝܫܝ ܚܡܝܡܘܬܐ ܝܬܐ. ܐܝܬܠܢ ܫܘܢܝܐ ܕܬܘܩܒܐ ܚܡܝܡܘܬܢܝܐ. ܚܙܚ ܠܢ ܐܘܐ ܛܘܦܣܐ، ܐܙ ܕܐܟܝ ܝܠܗ ܦܝܫܐ ܫܘܢܝܐ ܕܬܘܩܒܐ ܚܡܝܡܘܬܢܝܐ، ܘܗܠ ܐܝܓܗ ܕܦܝܫܝ ܐܡܪܢ ܓܝܫܝ ܬܪܝ ܓܘܫܡܐ، ܐܢ ܠܐ ܗܘܐ ܠܗ ܕܪܓܐ ܕܚܡܝܡܘܬܐ نفس الشي، ܓܝܫܝ ܒܚܕܕܐ ܗܠ ܐܝܓܗ ܕܕܪܓܐ ܕܚܡܝܡܘܬܐ ܕܓܘܫܡܐ ܕܝܗ ܦܐܫ نفس الشي. ܐܝܬܠܘܟܘܢ ܒܣ ܠܐܟܐ ܓܘ ܕܐܘܐ ܐܣܟܝܡܐ ܐܝ 25 ܣܝܠܝܙܝܐ، ܓܠܛܐ ܝܠܗ ܒܥܒܕܝܬܘܢ ܠܗ 9 ܣܝܠܝܙܝܐ. ܐܝܬܠܢ ܐܘܐ ܒܛܠܐ ܕعصير. ܡܫܢܐ ܬܘܩܒܐ ܡܢ ܓܘܫܡܢܝܬ̈ܐ ܕܥܨܪܐ ܠܓܘܫܡܢܝܬ̈ܐ ܕܥܠܒܐ، ܘܡܫܢܐ ܗܕܟ ܓܘܫܡܢܝܬ̈ܐ ܕܬܘܩܒܐ ܠܓܘܫܡܢܝܬ̈ܐ ܕܓܠܝܕܐ ܟܕ ܦܫܪ ܓܠܝܕܐ. ܐܝܬܠܢ ܐܘܐ ܒܛܠܐ ܕعصير. ܐܝܬܠܢ عصير، عصير ܓܘ ܡܘܕܝ ܝܠܗ؟ ܓܘ ܕܐܘܐ ܒܛܠܐ، ܘܚܕܪܘܢܐ ܕܐܘܐ ܒܛܠܐ ܐܝܟܐ ܝܠܗ؟ ܐܘܐ ܒܛܠܐ ܝܠܗ ܡܘܬܒܐ ܓܘ ܬܠܓܐ. ܡܘܕܝ ܝܠܗ ܚܕܪܘܢܐ ܕܐܘܐ ܒܛܠܐ؟ ܝܠܗ ܬܠܓܐ. ܡܘܕܝ ܒܪܐ؟ ܐܘܐ ܬܠܓܐ ܝܠܗ ܒܘܫ ܩܪܝܪܐ ܡܢ ܕܐܘܐ ܒܛܠܐ، ܘܐܘܐ ܒܛܠܐ ܝܠܗ ܒܘܫ ܩܪܝܪܐ ܡܢ عصير ܕܝܠܗ ܓܘܗ. ܦܡܘܕܝ ܒܪܐ؟ ܡܫܢܐ ܬܘܩܒܐ ܡܢ ܓܘܫܡܢܝܬ̈ܐ ܕعصير ܠܓܘܫܡܢܝܬ̈ܐ ܕܥܠܒܐ، ܘܡܢ ܓܘܫܡܢܝܬ̈ܐ ܕܥܠܒܐ ܠܓܘܫܡܢܝܬ̈ܐ ܕܬܠܓܐ. ܐܝܡܢ ܕܡܫܢܐ، ܚܙܚ ܡܘܕܝ ܒܪܐ. ܐܟܐ ܐܝܬܠܢ عصير ܝܠܗ 25 ܣܝܠܝܙܝܐ. ܘܥܠܒܐ ܟܡܐ ܝܠܗ؟ ܐܦ ܐܝ 25 ܣܝܠܝܙܝܐ ܕܪܓܐ ܕܚܡܝܡܘܬܐ ܕܝܗ. ܘܓܠܝܕܐ ܝܠܗ 0 ܣܝܠܝܙܝܐ. ܐܝܡܢ ܕܡܫܢܐ ܬܘܩܒܐ ܡܢ عصير ܠܥܠܒܐ ܘܡܢ ܥܠܒܐ ܠܓܠܝܕܐ، ܚܙܚ ܡܘܕܝ ܒܪܐ. ܐܝܡܢ ܕܡܫܢܝ ܬܘܩܒ̈ܐ ܚܡܝܡܘܬܢܝ̈ܐ ܠܡܝܐ، ܒܬܪ ܒܫܪܬܐ ܕܟܠܗ ܓܠܝܕܐ. ܡܘܕܝ ܒܪܐ؟ ܫܚܢܝ ܟܠܗ ܓܘܫܡܐ ܕܐܟܝ ܚܕܕܐ. ܡܝܐ ܦܝܫ 9 ܣܝܠܝܙܝܐ، ܥܘܠܒܐ 9 ܣܝܠܝܙܝܐ، ܘܐܦ عصير ܡܪܝ ܓܠܛܐ ܠܐ ܝܠܗ 9 ܣܝܠܝܙܝܐ. ܦܐܫ عصير ܘܥܘܠܒܐ ܘܡܝܓܐ ܒܕܪܓܐ ܕܚܡܝܡܘܬܐ، ܢܚܬ ܠܗ ܕܪܓܐ ܕܚܡܝܡܘܬܐ ܕܟܠ ܡܢ عصير ܘܥܘܠܒܐ، ܕܝܢ ܡܝܐ ܪܡ ܠܗ ܕܪܓܐ ܕܚܡܝܡܘܬܐ. ܐܡܪܢ، ܩܝܬܝ ܬܪܝ ܓܘܫܡܐ ܒܚܕܕܐ، ܐܢ ܗܘܐ ܠܗ ܕܪܓܐ ܕܚܡܝܡܘܬܐ ܡܫܚܠܦܐ، ܬܪܘܝܗܝ ܒܫܚܢܝ، ܡܫܢܝܐ ܚܡܝܡܘܬܐ ܡܢ ܓܘܫܡܐ ܫܚܝܢܐ ܠܓܘܫܡܐ ܩܪܝܪܐ، ܘܗܠ ܓܕ ܦܝܫܐ ܕܪܓܐ ܕܚܡܝܡܘܬܐ ܕܟܠܗ ܓܘܫܡܐ ܫܘܝܐ ܡܚܕܕܐ.